ဖြစ်ကနေ လွတ်ဖို့ခံလား၊ ဘုရားသားဖြစ်ဖို့ခံတာလား၊ ငရဲမှာလွတ်ဖို့ခံတာလား၊ ကောင်းကင်ရောက်ဖို့ခံလား၊ အသင်းသားဖြစ်ဖို့ခံတာလား၊ မိန်းမယောက်ျားယူဖို့ခံတာလား။ ကျွန်တော်သိဖို့အရေးကြီးတယ်နော်။ အားလုံးက ဘာကြောင့်ခံပြီးလူပဲမေးမယ်နော်။ Okay ကျွန်တော်ညီလေးမေးကြည့်အောင်နော်။ ကျွန်တော်ဘာကြောင့်ခံတာ၊ ဘာဖြစ်ခံတာလဲ။ ဘုရားသားဖြစ်ကြောင်း။ ဟော ဒါမဟုတ်ပေါ့။ မဟုတ်ဘူးနော်။ ဟော okay ဟုတ်ပြီ။ အဲ့လိုဆိုရင် ကျွန်တော် ဒီမှာကော ဘာဖြစ်လို့ ဘာရဖို့ခံတာလဲ။ ဘုရားသားဖြစ်ဖို့။ အခုကော အလုံးစုံ။ အော် တခုမှမချန်တာတော့ မိန်းမလေးပါ။ Okay အခုကော ထာဝရအသက်ရဖို့ခံတာ။ Okay အခါတော့ ထာဝရအသက်ရဖို့ခံတာ၊ ဘုရားသားဖြစ်ဖို့ခံတာ၊ အလုံး အဲ့ရ အကုန်လုံးရဖို့ခံတာလေ။ အခုရ အခုမှမချန်တော့ အခုခံတာ မြစ်ချင်းခံပြီးဘူး မြစ်ချင်း။ ဟော အဲ့ဒါလည်း ဟုတ်တယ်။ အဲ့ဒါလည်း စဉ်းစားကြည့်။ ဘာရဖို့ခံလဲ။ ဘုရားသားဖြစ်ဖို့။ ဆေးကြောမှာ ဘုရားသားဖြစ်ဖို့။ ဆေးကြော ဘုရားသားဖြစ်ဖို့။ ဘုရားသားနဲ့ ထာဝရအသက်ရဖို့ ကျန်တဲ့ဟာမလိုဘူး။ အမှန်ပါ။ ဘာရဖို့ခံ။ ဘုရားသားနဲ့ ထာဝရအသက်ရဖို့လေ ကျန်တဲ့ဟာမလိုဘူး။ ဘာရဖို့။ အသင်းသားဖြစ်ဖို့။ ဟို ဒီမှာကြည့်စရာမလိုဘူး။ အရင်တော့က ကိုယ်ခံတဲ့ခါမှာ ဘာကြောင့်ခံဆိုတာ သိဖို့အရေးကြီးတယ်နော်။ ဟုတ်လား။ Okay Okay ဘာလို့ခံ ခံပြီးလဲ။ ဘာလို့ခံ။ ဘာရဖို့ခံ။ ဘုရားသခင်က ပြောတယ် ပြောတယ်။ ဘုရားသခင်ကဆိုတော့ ဘုရားက ကမကဘူး။ မဆက်ဘူးဆက်ဘူး။ အဲ့တော့ အခုကျွန်တော်ညီမ ဘာသာခံတာပါတဲ့။ မဆက်ဘူးဆက်။ အေး မလောက မဆက်ဘူး။ အသင်းသားဖြစ်ဖို့။ ဘယ်အသင်းသားဖြစ်ချင်လဲ။ ဘာအသင်းသားဖြစ်ချင်လို့။ ဘုရားသားဖြစ်ချင်လို့။ ဒီမှာတော့ အကောက်ကော ဒေါ်စက်လက်မတူထားနိုင်ဘူး။ ခဏတည်းကြည့် ခဏပဲတူထားပါ။ ဟော ထာဝရအသက်ရဖို့။ ဟုတ်ပြီ။ ဆရာမပါနော်။ ဘာရဖို့လဲ။ ဟမ်။ Okay အဲ့တော့ ကျွန်တော်မှာတော့ ထာဝရအသက်ရဖို့နော်။ မခံတော့မရတော့ဘူးနော်။ ခံပါရ။ Okay ဟုတ်ပြီ။ ကဲ အဲ့လိုဆိုတော့ ကျွန်တော်ညီလေးပေါ့နော်။ ကျွန်တော်ညီလေးပေါ့နော်။ ဒီဘက်ကခံရတာ ဘာအတွက်လဲ။ ရှင်းရှင်းလေးပြော။ ဟော ဆက်ဆက်ပြန်ပြော။ Okay နော်။ Okay ဒါပြီ။ ကဲဆို ကျွန်တော်ပြပြမယ်။ ကျွန်တော်ပြပြနော်။ တချို့က ထာဝရအသက်ရဖို့ခံတာတဲ့။ တချို့က ဘုရားသားဖြစ်ဖို့ခံတာတဲ့။ တချို့က အသင်းသားဖြစ်ဖို့ခံတာတဲ့။ ယောပရိသတ်က တစ်ခုပဲရှိတာလေ။ ကသခင်တစ်ပါး၊ ဘာသာယုံကြည်တစ်ပါး၊ ဘာသာတစ်ပါးလို့ပြောတာ။ အခုက ထာဝရအသက်ရချင်လို့ခံတဲ့လူကရှိ၊ ဘုရားသားဖြစ်ဖို့ခံတဲ့လူကတတ်တတ်၊ အသင်းသားဖြစ်ချင်လို့လည်းတတ်တတ်၊ မဖြစ်နိုင်ဘူးလား။ တချို့ကအလုံးစုံကရှိလိုက်ကြည့်တယ်။ ကျွန်တော်ပြောပြမယ်နော်။ အခုကျွန်တော်တို့ ဘာသာခံတဲ့ ထာဝရအသက်ရချင်လို့ မှတ်ပြီး ကျွန်တော်ပြောပြမယ်။ ယေရှုခရစ်တော် ဘာသာခံလား မခံဘူးလား။ ခံတယ်။ ယေရှုခရစ်တော် ဘာသာခံတာက ထာဝရအသက်ရဖို့ခံတာလား။ မ မဟုတ်ဘူး။ အပြစ်ကနေ လွတ်ဖို့ ခန္ဓာလား။ မဟုတ်ဘူး။ သူလည်း ထာဝရအရှင်၊ သူလည်း အပြစ်မှ လွှတ်ပေးမယ့်အရှင်၊ ဘုရားသားဖြစ်ဖို့ ခန္ဓာလား။ မခံခင်ကတည်းက ဘုရားသားစစ်စစ်။ ငရဲနဲ့ လွတ်ဖို့လား။ သူ့မှာ ငရဲနဲ့ ကျစရာအကြောင်းရှိ၊ သူလည်း အနန္တတန်ခိုးရှင်ဘုရား။ သူကတည်းက အပြစ်နဲ့ သွားမဲ့လူတွေကို ကယ်တင်တဲ့ဘုရား။ ကောင်းကင်ရောက်ဖို့ ခန္ဓာလား။ ယေရှုတော် ဘာသာနာ ဘယ်အသင်းသား ဖြစ်ချင်လို့ ခန္ဓာလဲ။ နှစ်ခြင်းလား။ RC လား။ AG လား။ အခါမှာ အသင်းတော်မှ မရှိဘူးနော်။ တော့ ဒါတော့ မပြောတော့။ ခရစ်တော်က ဒါတွေ မရှိဘူးလေနော်။ Okay။ အဲ့တော့ ယေရှုခရစ်တော်ဘုရားကလည်း ဒါတွေရဖို့အတွက် ခံတဲ့အရာ တစ်ခုမှ မဟုတ်သလို၊ ကျွန်တော်တို့ရဲ့ ဘတ်တဆန်ကလည်း ဒီအရာတွေရဖို့ ခံတဲ့ ဘာသာတစ်ခုမှ မဟုတ်ဘူး။ မှားနေပြီနော်။ ကျွန်တော်ပြောပြီလေ၊ ဘတ်တဆန်ခံမှလည်း ထာဝရအသက်ရ၊ ခရစ်တော်ကားနဲ့ တက်စရာလိုမလား။ မလိုပါဘူး။ ယုံကြည်စရာလိုမလား။ ဒီဘတ်တဆန်ခံမှနဲ့ ဘုရားသားဖြစ်တယ်ဆိုရင် ခရစ်တော်အသေခံစရာလိုမလား။ လိုမလား။ မလိုတော့ဘူး။ မှားနေပြီ။ ဒီမှာကြည့်၊ ကျွန်တော်ပြောပြမယ်။ ဒီမှာ ဒီဘက်ကြည့်ရအောင်။ မနေ့ကအကကနေ ကျွန်တော်ပြောပြ။ ဒီစုံလင်တဲ့ ကယ်တင်ခြင်းကို ကျွန်တော်ရဲ့အသက်မှာ စုံလင်စွာ အသူတည်ခြင်း၊ အသွေးသွင်းခြင်း၊ ကားတိုင်တော်ဖြင့် လွတ်ပြီဆိုတဲ့အကြောင်းအရာ၊ ကားတိုင်လုပ်ဆောင်ချက်ကို စုံလင်စွာ ကြားနာယုံကြည်မှုခံ၊ ယုံကြည်လိုက်တဲ့နဲ့အမျှ ထာဝရအသက်ရလား၊ မရဘူးလား။ ရတယ်။ အပြစ်ကနေ လွတ်လား၊ မလွတ်ဘူးလား။ လွတ်တယ်။ ဘုရားသားဖြစ်လား၊ မဖြစ်ဘူးလား။ ဖြစ်တယ်။ ငရဲနဲ့ လွတ်လား၊ မလွတ်ဘူးလား။ ဖြစ်တယ်။ ကောင်းကင်ရောက်လား၊ မရောက်ဘူးလား။ ရောက်တယ်။ အသင်းသားဖြစ်လား၊ မဖြစ်ဘူးလား။ ဖြစ်တယ်။ ဟာ၊ ဒါမပါဘူး။ တချို့က ဒါနဲ့ ခံတာလည်းရှိတယ်။ ယောက်ျားယုံချင်လို့၊ မိန်းမယုံချင်လို့ ဘတ်တဆန်ခံတာ ရှိလား၊ မရှိဘူးလား။ ရှိတယ်။ အဲဒါကြောင့် ဒီအရာတွေအားလုံးက ဘတ်တဆန်ခံခြင်းအပြင် ရတဲ့အရာ တစ်ခုမှ မရှိဘူး။ ဒီအရာတွေအားလုံးက ဘာနဲ့ရလဲ။ ယုံကြည်ခြင်းအားဖြင့်ပဲ တစ်ခါတည်း တစ်ပြိုင်တည်း တစ်ချိန်တည်း ရတာ။ အဲ့ဒီအရာကို ယုံကြည်ခြင်းနဲ့ ခံယူပြီးပြီ၊ ယုံကြည်ခြင်းဖြင့် ဒါတွေအကုန်လုံး ရပြီးပြီဆိုတဲ့အခါကျမှ ဘာလုပ်ရလဲ။ ဘတ်တဆန်။ အဲ့ဒီခါကျမှ ဘတ်တဆန်ခံယူရ။ ဘတ်တဆန်ခံယူတယ်ဆိုတာ ဒီအရာတွေအကုန်လုံးကို ပိုင်ဆိုင်ကြောင်းကို ဘာနဲ့ပြ။ ဘတ်တဆန်။ ဘတ်တဆန်နဲ့ပြ။ အခုကျတော့ ဘာလို့ဆို ကယ်တင်ခြင်းလည်း မသိနဲ့ ပြလား၊ မပြဘူးလား။ ပြ။ အာ၊ သက်သေပြရမယ်၊ ဘုရားသားဖြစ်ကြောင်း သက်သေပြ၊ ဘုရားခင်သားတော်ယူကြတယ်၊ ဘုရားခင်သားဖြစ်ရတော့ ခွင့်ရပြီဆိုရင် အဲ့ဒီအပေါ်ယံနော်။ ကျမ်းပိုဒ်လေးနဲ့ ကိုယ့်ရဲ့အသက်ဖြစ်၊ ကိုယ့်ကို ဘုရားသားဖြစ်လို့ သတ်မှတ်ပါမှာ ဘတ်တဆန်မခံယူလား။ ခံယူပါ။ ဒါပေမဲ့ အဓိပ္ပာယ်ကြည့်လား။ အဓိပ္ပာယ်မရှိဘူး။ အဲ့ဒါပြဿနာ။ အဲ့ဒါပြဿနာ။ ဒါကြောင့် ဒီနေ့ ကျွန်တော် ဒီနေ့ ဒီမှာကြည့်၊ ဘုရားရဲ့ စုံလင်သော ကယ်တင်ခြင်းကို ယုံကြည်လိုက်တဲ့နဲ့အမျှ ခဏတော့ ဖတ်ပြီးသွားရင် ဘုရားရဲ့သားတော် ယုံကြည်သောသူတွေ ထာဝရအသက်ရလား၊ မရဘူးလား။ ရတယ်။ အပြစ်ငရဲနဲ့ လွတ်လား၊ မလွတ်ဘူးလား။ လွတ်တယ်။ ဘုရားသားဖြစ်လား၊ မဖြစ်ဘူးလား။ ငရဲနဲ့ လွတ်လား၊ မလွတ်ဘူးလား။ လွတ်တယ်။ ကောင်းကင်ရောက်လား၊ မရောက်ဘူးလား။ ရောက်တယ်။ အသင်းသားဖြစ်လား၊ မဖြစ်ဘူးလား။ ဖြစ်တယ်။ အဲ့ဒီအသင်းသားဆိုတာ ဟို AG နှစ်ခြင်း KBC ဒါကို ပြောတာမဟုတ်ဘူး။ ခရစ်တော်၏အသင်းသား ပြောတာ။ ကြိုက်တဲ့ ဂိုဏ်းဂဏတွေ ဘယ်သူရဲ့အသင်းလို့ တင်တာ။ ဘုရားရဲ့အသင်းလို့ တင်တာ။ အဲ့ ဂိုဏ်းဂဏတွေအားလုံးက ကျွန်တော်တို့မှာ အစုအဖွဲ့ရဲ့ နာမည်တပ်တာပဲ ရှိတယ်။ အဲ့ဒီဂိုဏ်းဂဏအတွက် အလုပ်လုပ်တာလား၊ ဘုရားအတွက် အလုပ်လုပ်တာလား။ ဘုရားအတွက် အလုပ်လုပ်ရင် AG ဖြစ်စေ၊ KG ဖြစ်စေ၊ RC ဖြစ်စေ၊ ခရစ်တော်နဲ့ မပူးပေါင်းနိုင်စရာအကြောင်း မရှိဘူး။ ငါတို့က အသင်းတော်အတွက် လုပ်တဲ့အရာ မဟုတ်ဘူး။ ဘယ်သူအတွက် လုပ်တာ။ ဘုရားအတွက် အသက်ရှင်တဲ့လူဟာ ကိုယ့်အသင်းတော်အတွက်လည်း လုပ်ပြီးသား မဖြစ်သွားဘူးလား။ အိုး၊ ဟိုအသင်းတော်မှာရှိတဲ့ ယုံကြည် တော်တော်လေးနော်၊ နှိုးထားတယ်၊ တော်တော်လေး စိတ်ရှည်တယ်၊ သူတို့အသင်းတော်တက်တယ်၊ တော်တော်လေး သည်းခံတယ်။ မပြောဘူးလား။ ပြောတာ၊ ပြောတာ။ အဲ့ဒါပြောတာ။ ဒါကြောင့်လေ ဘုရားခင်တော်မှာလေ ယုံကြည်ခြင်းဖြင့် ဒီအရာအားလုံး တစ်ပြိုင်တည်း ရတာ။ အဲ့ဒါကို ရရှိပြီးကြောင်းမှ ဘာခံရတာလဲ။ ဘတ်တဆန်ခံ။ အဲ့ဆိုတော့ သိပြီလား။ သိပါပြီ။ သိပြီ။ ဒါရဖို့ခံတာ။ ဘုရားသားပြုဖို့ခံတာ။ အသင်းသားပြုဖို့ခံတာ။ အဲ့တော့ မရင် ကျွန်တော်တို့တမိုင်းဒီ ဘတ်တဆန်ခံရင် ခရစ်တော်အသင်းသား မဖြစ်တော့ဘူးလား။ မဖြစ်တော့ဘူးလား။ အသင်းသား၊ ခရစ်တော်ရဲ့ အသင်းသားလေ။ နောက်တော့ ဘတ်တဆန်ခံရခြင်းရဲ့ အကျိုးကျေးဇူး၊ ရည်ရွယ်ချက်တွေ မနက်ဖြန်နေ့ကျရင် ကျွန်တော်ပြောပြမှာဖြစ်တယ်။ အရေးကြီးတယ်။ ဘတ်တဆန် အရေးကြီးလား၊ အရေးမကြီးလား။ အရေးကြီးတယ်။ အရေးကြီးတယ်။ ဂဂနဲ့ သိဖို့ အရေးကြီးတယ်။ ကဲ ဆိုကြည့်အောင်။ ယေရှုတော် ဘတ်တဆန်ခံလား၊ မခံလား။ ယော်ဒန်မြစ်ရေမှာ ဘတ်တဆန်ခံလား။ ဟုတ်လား၊ မဟုတ်လား။ ဟုတ်တယ်။ အဲ့တော့ ကျွန်တော်လည်း ဘတ်တဆန်ခံဖို့ အရေးကြီးလား၊ အရေးမကြီးလား။ အရေးကြီးတယ်။ အဲ့တော့ ယေရှုခရစ်တော် ဘာဖြစ်လို့ ဘတ်တဆန်ခံလဲ။ ယေရှု ဘာလို့ ဘတ်တဆန်ခံလဲ။ N chye sai. Okay. အခု ယေရှု ဘာလို့ ပါးစပ်လဲ။ အော် N chye sai. အဖြေက အရမ်းလွယ်။ အော် N chye sai. ဟာ၊ အဲ့လောက်ကြီးတော့လား။ အဲ့ မောလာတယ်။ မောလာ။ ကဲ ဟုတ်ပြီနော်။ အချိန်လေး ရပါပြီဆိုတော့ မနက်ဖြန်နေ့ကျရင် ဗတ္တိဇံခံခြင်း အကျိုးကျေးဇူး၊ ရည်ရွယ်ချက်၊ ဒီအရာတွေ အရမ်းအရေးကြီးတဲ့အကြောင်းကို မနက်ဖြန်နေ့ကျ ကျွန်တော်ပြောပြမယ်။ မနက်ဖြန်နေ့ကျရင် အပြစ်လုပ်ရင် ဘာဖြစ်မလဲနော်။ ဘာတွေဆက်ဖြစ်အောင်မလဲ။ အပြစ်လုပ်ရင် ဘယ်လိုလုပ်ရမလဲ။ သိဖို့ အရေးမကြီးဘူးလား။ အရေးကြီးတယ်။ ကယ်တင်ခြင်း ရှုံးသွားလား။ ဘယ်လိုဖြစ်တယ်လဲ။ သိဖို့ အရေးမကြီးဘူးလား။ မနက်ဖြန်နေ့ကျရင် အဲ့ဒါကို ကားကနချုပ် အဲ့ဒီသင်ခန်းစာတွေက ချုပ်သိဖို့ အရေးကြီးဖြစ်တယ်။ အဲ့ဒါ မတင်လို့မရတဲ့အရာ ဖြစ်တယ်နော်။ အဲ့ကြောင့် မနက်ဖြန်နေ့ကျရင် ဒီဗတ္တိဇံအကြောင်းအရာတော့ အသေးစိတ် ကျွန်တော်တင်မှာဖြစ်တယ်။ ဒါကြောင့်ဒီ အခု ကျွန်တော်တင်မှာနော်။ ဘာဆိုရ ဒီ ဗတ္တိဇံခံရခြင်းရဲ့ အကြောင်းအရာနဲ့ပတ်သက်မှ နည်းနည်းလေး မင်းတို့ပြောပြ၊ နည်းနည်းလေး ပြောပြကြည့်တာနော်။ ဒီရဲ့ ဗတ္တိဇံခံခြင်းဖြင့် ဒါတွေရလား။ မရပါဘူး။ မရဘူးနော်။ ကျွန်တော် သတိရလို့ ပြောလိုက်မယ်။ ကဲဆိုရင် ယနေ့ ကျွန်တော်ရဲ့ အသက်တာမှာ ဒီမှာကြည့်၊ ဗတ္တိဇံခံမှသာလျှင် ဘုရားသားဖြစ်မယ်လို့ မခံယူဘူးလား။ ခံယူပါ။ ဗတ္တိဇံခံမှသာလျှင် ထာဝရအသက်ရလို့ မခံယူဘူးလား။ ကောင်းကင်နိုင်ငံ ရောက်လို့ မထင်ဘူးလား။ လွတ်တယ်လို့ မထင်ဘူးလား။ အဲ့ ဗတ္တိဇံခံမှ ဘုရားသားဖြစ်တယ်၊ ထာဝရအသက်ရတယ်၊ အသင်းသားဖြစ်တယ်၊ ကောင်းကင်ဘုံရောက်တယ်ဆိုတဲ့ ခံယူခြင်းနဲ့ ဗတ္တိဇံခံတဲ့လူက ဘာနဲ့တူလဲဆိုရင် ငရဲကျမဲ့ သွားမဲ့လူကို ဒီဗတ္တိဇံနဲ့ ဘာလို့လဲ၊ ချည်ပြီး တုပ်ပြီးသား ဖြစ်သွားတာ။ ငရဲပိုသေချာအောင်။ ကြောက်စရာကြီးနော်။ ဘာမသိဘဲနဲ့ ခံရင် ကယ်တင်ခြင်း။ ဒါကြောင့် ယနေ့ကျွန်မ ဗတ္တိဇံခံမှသာလျှင် ဘုရားသားဖြစ်လို့ ကိုယ့်ကို မထင်ဘူးလား။ အဲ့ဒီဗတ္တိဇံက ဘုရားသားဖြစ်စေလား။ အဲ့ဒီနေ့ မြတ်စွာဘုရား ခရစ်နဲ့ ဗတ္တိဇံခံပြီး ငါတော့ ဘုရားသားဖြစ်၊ ထာဝရအသက်ရပြီး ကောင်းကင်ဘုံရောက်ပြီလို့ ကိုယ့်ကို မထင်ဘူးလား။ ထင်တယ်။ ထင်တယ်။ အဲ့ကြောင့်မို့ ယနေ့ သူ့ရဲ့အသက်တာ ဘယ်သွားမလဲ။ အဲ့တော့ ငရဲကျမဲ့လူကို ပို၍သေချာအောင် ဘာနဲ့ ချည်တုပ်ထားလဲ။ ဗတ္တိဇံနဲ့ ချည်တုပ်ထားတယ်။ ချည်ပြီး တုပ်ပြ။ ဒါကြောင့် ပွဲတော်စားတဲ့လူတွေ ငရဲကျတဲ့ ကျမ်းစာမှာပါတာ အဲ့ဒါကြီးလေ။ ဒါလေးပဲ။ ပွဲတော်စားနေ ငရဲကျတာနော်။ ဒါကြောင့် ကျွန်တော်ရဲ့အသက်မှာ အမြဲမြဲမှတ်ထား၊ အပြစ်ငရဲကနေ ကယ်တင်တဲ့ ကယ်တင်ခြင်းဒီနော်။ ကျွန်တော်ပြောပြီးသား၊ ကယ်တင်ခြင်းက KBC အတွက်မဟုတ်ဘူး၊ RC အတွက်မဟုတ်ဘူး၊ AG တဲ့ fundamental မတူဘူး၊ ဘာတော့ ဘာအတွက်မှမဟုတ်ဘူး။ ဘယ်သူအတွက်? လူတွေအားလုံးကို ကယ်တင် ဘုရားရဲ့မေတ္တာတော် ကယ်တင်ခြင်းဖြစ်တယ်။ လူသားတွေအားလုံးကို ကယ်တင် ကယ်တင်ခြင်းဖြစ်တယ်နော်။ ဂိုဏ်းရကယ်တာလား။ ဘာကယ်နော်။ ဒါကြောင့် ဒီနေ့ ကျွန်တော် ဒီနေ့ ဘုရားသခင်ရဲ့ ဒီစုံလင်သော ကယ်တင်ခြင်းကို မသိဘဲနဲ့ ဒီဗတ္တိဇံခံမှ ဘုရားသားဖြစ်မယ်လို့ ခံတဲ့လူက ကိုယ့်ကိုယ်ကို ကိုယ့်နဲ့ကိုယ် မထင်နေဘူးလား။ သေချာလား မသေချာဘူးလား။ အဲ့ဒါကြောင့် ကယ်တင်ခြင်းနဲ့ ဗတ္တိဇံခံတဲ့လူက ငရဲကိုကျမဲ့လူကို ပို၍သေချာအောင် ဗတ္တိဇံနဲ့ ချည်ပြီး တုပ်ပြီးသား မလုပ်ထားဘူးလား။ လုပ်ထားတာ၊ လုပ်ထားတာ။ ဘယ်တော့မှ မရောက်နိုင်ဘူး။ အဲ့လိုသာရောက်နေရင် ခရစ်တော်ကားတိုင်တက်စရာလိုလား။ မလိုဘူး။ ယုံကြည်စရာလည်းလိုလား။ မလိုဘူး။ ဗတ္တိဇံခံလိုက်ပါလေ။ ဟုတ်လား မဟုတ်လား။ ဒါကြောင့် ဗတ္တိဇံခံရဲ့ အဓိပ္ပာယ် ဒီမှာ ကျွန်တော်ပြောပြီးသား။ ယုံကြည်လိုက်တဲ့အခါမှာ ခရစ်တော်စုံတဲ့ကိစ္စ ယုံကြည်လိုက်မှ ဒါတွေအကုန်လုံး ရလား မရဘူးလား။ ရ။ ဒါတွေကို ရဖို့နဲ့ ထပ်လုပ်စရာ မလိုတော့ဘူးနော်။ ဒါတွေကို ယုံကြည်တဲ့အခါမှာ ဒါအလုံးရပြီးတဲ့အခါကျမှ ရအကြောင်းကို ဘာနဲ့ သက်သေပြရလဲ။ ဗတ္တိဇံ။ မနက်ဖြန်နေ့ကျရင် စုံလေးစွာ ကျွန်တော်ပြောမယ်။ ခရစ်တော်ဗတ္တိဇံတွေ၊ ကျွန်တော်ဗတ္တိဇံတွေ၊ အဲ့ဒါ အသေးစိတ်ပြောပြမှာဖြစ်တယ်။ အခုဒါက ဗတ္တိဇံထဲမှာ တိတိလေး မင်းတို့ကို ပြောပြတယ်။ မနက်ဖြန်နေ့ကျရင် ကျွန်တော်လည်း အဲ့လို ဂဃနဏ သိဖို့ အရေးကြီးလား။ အရေးကြီးတယ်။